እት እድንያ ዐምሳት ወለት አንሳይት ዕምስናሃ ደማነት እግል ልርከብ ወውላደታ ሰሊመት እግል ትግባእ ለገአ ልግበእ ዐለቅ አው ጅናማ እብ ዓፍየቱ እግል ልትወለድ ወክም ወለዳ እብ መቅደረት ታመት እግል ልንበር ወእግል ልዕቤ ሐቅ ምን ሕቁቃቱ ቱ። እሊ ሀደፍ እት መዓል እግል አውዓሎት ሄኒ፣ ብዝሓት ድወል እድንያ እብ ፍንቱይ ምን ስሳታት እንደ አንበተያ ወእብ ገበይ ዕልምየት ለተላ ክዳማት ዓፍየት እንደ መደያ ጅህድ አንበተያ ወአዜማ እምበል ሕላሌ ከድመ ሀለያ። ሕኩመት ኤረትርያመ ምን እንባተት ሕርየት ዓፍየት መጅተማዕ እግል ትደመን ምስል ሽርከታ እንደ ሸቄት፣ እት መጃል ውላደት፣ ምስል ውላደት ለልትጻበጥ ኩሉ መጃላት ክዳማት ዓፍየት እንደ አዳሌት ወበቃዓቱ እንደ አከደት፣ እምበል ሕላሌ ዲብ ከድም ትትረከብ። ሽባን እት ጅንስ እበ ከስስ ለገብእ ተዕቢኣት ለዐቤት ተረት እግል ተሀለ እግሎም፣ እት መጃል ጅንስ ወውላደት ኖስ ኖሶም እግል ልቀርሮ፣ ሕቁቆም ወመሻረከቶም እግል ለአክዶ ካድመት ተ። እምበል እሊ፣ ሕኩመት ዕምስና ወውላደት ወምስሉ ለልትጻበጥ ከደማት ዓፍየት ባቅዕ፣ ፍገሪት ለለአመጽእ እግል ልግባእ፣ እት ስታቱ፣ ኤታኑ፣ ፈዓልየቱ ወመራቀበቱ ጅህድ ትሩድ ወዴት። ዕምስና ወውላደት ሰላመቱ እግል ትትሐቀቅ፣ ምን ሰልፍ ሕርየት ጀርቤታት አሳሲ ልትጋየስ ምንመ ዐላ፣ ሐቆሁ ላኪን ለክዳማት ምን ጀርቤታት እት በቃዐት ወዕልማይ አግቡይ እግል ልትዓዴ፣ እት መዲነት መንደፈራ ናይ መርጃዕ እስብዳልየት ናይለ መጃል እንደ አዳሌት፣ ዓፍየት እም ወጅና እግል ትትአከድ፣ እብ ፍንቱይ ህዬ፣ አረይ ፊስቱላ ታመት መራዐየት ዓፍየት እንደ ረክበያ፣ እንደ ተዓፈያ፣ እት መናበረት ልምድት እንደ አቅበለያ፣ ክም አዳመን ሐያተን እግል ልምርሓ ትሸቀ እቡ ለህሌት ናይ አትሓደሮት በርናምጅ እብ ቀሎ-ቀሎ ለልትረኤ ኢኮን። This hospital is functioning by the Ministry of Health with the support of UNFPA to help this fistula patient, treat them, rehabilitate them, and go to their house totally cured and mentally healthy. ናይ ገለን ፊስቱላሲ መንገዲ ሽንቲ ጥራሕ ዘይኮነስ መንገዲ ቀልቀል ከይተረፈ ይቕደድ። እቲ ናይ ሽንቲ ከዓ ፍሕኛ ክኸውን ይኽእል ወይ ቶታሊ ከዓ እቲ ዩሬተር ዝበሃል ትቆርፀ ክኸውን ይኽእል። ወይ እውን እቲ ዩሬተር ዝበሃል ካብ ኩሊት ናብ ፍሕኛ ዝኣቱ እሱ ኣብ መንጎ ተበቲኹ ይኸውን። ሕጂ እዚ ስቴፕ ባይ ስቴፕ ንዑ ኢኻ ሓጂ ትገብር ማለት እዩ። እቲ ቁስሊ ናይ ፊስቱላ ስኒ ከምዚ ናይ ቆርበት ቁስሊ ኣይኮነን። እንድሕሪ ክትሰፍዮ ኮንካ ሲ ኣጸቢቑ ዝሓወየ ርኽሲ ዘይብሉ ዝደልደለ ሲርኩሌሽን ናይ ዝረ ደሙ ኣብ ደሓን ዝኾነ ጽቡቅ ገይሩ ክቀራረበልካ ኣብ ዝበጽሓሉ ግዜ ኢኻ እምበር ሲልካ ምጽእ ኢላትኒ ኢልካ ሲ ኣይትጠብሓን ኢኻ። ብርኪ ኣይሕዘልካን እዩ። ስለዚ ከምኡ ስለ ዝኾነ ዝጽበያ እውን ኣለዋና ማለት እዩ። እዚ መጥባሕቲ እዚ እኮ ቀሊል ኣይኮነን። ሓንቲ ተሓካሚት 3 ወርሒ 4 ወርሒ ክትሕዛ፣ ቀለባ ክትክላ፣ መድሃኒታ ክትክላ፣ ኩሉ ወጻኢታታ ክትክላ ቀሊል ኣይኮነን። ዓቕምና ብዘፍቀዶ ስኒ ንሕና ድልዋት ኢና ክንሕግዛ። ሚኒስትሪ ጥዕና ኸዓ እቲ መደቡ እሱ እዩ። ዋላ መንግስቲ ኤርትራ ተሪኻዮ ከዓኒ ኣብ ሕርስን ጥንስን ዘለዎ ኣረኣእያ ሲ ኣጸቢቑ ምዕቡል እዩ። ኣብ ከረን ሓሪሰ ዮም መጥባሕቲ ፌስቱላ ኣጋጠመኒ። ኣብ መንደፈራ መጽየ። ኣብ መንደፈራ ምስ መጽየ ንሳደፌኒ ጸገም ወሽግር ኩሉ ተሓጒሰ ኣለኹ ሕጂ። ክመጽእ ከለኹ ሕማቕ እየ መጽየ፣ ኣብዚ መጻኹ ግን ጽቡቕ ጸኒሑኒ ማለት እዩ። መጥባሕቲ ገይረ ደሓን እየ፣ ለውጢ ረኺበ። እላ እት መዲነት መንደፈራ ለትትረከብ እስብዳልየት፣ እስብዳልየት መርጃዕ እንደ ገአት፣ እግል ሕማም ፊስቱላ እህምየት ፍንቲት እንደ ሀበትማ ትከድም። ምን ትትአሰስ ህዬ፣ እት ሕማም ፊስቱላ እብ ፍንቱይ እንደ አተርገዘት ሰበት ሸቄት ወለትትሐመድ ዐውተ ሰበት ሐቀቀት፣ እትሊ እዋን ዕልብ ሐማይም ፊስቱላ እት ኤረትርያ ምን ወቅት እት ወቅት እንደ ነቅስ፣ ሰእየት እታ ለተሀይብ ደረጀት ብጽሕት ህሌት። ናይ ፊስቱላ ሲ ካብ ዝጅምር ንሕጂ ዳርጋ ናብ 16 ዓመት እዩ። 2003 እንድዩ ጀሚሩ ኣብ ኣስመራ። ሽዑ ካ ዝተወደበ ኣይነበረን። ኣብ 2004 ግን ብውድብ ኣዕሩኽትና መሓዙትና ዘለውዎ ኣብ ባጽዕ ከም ተንቀሳቓሲ ክልተ ግዜ፣ ዳሕራይ ኣብ መነሸው ኣብ ደቀምሓረ፣ ካብ 2006 ንደሓር ግን ከም ቀዋሚ ናይ ፊስቱላ ሰንተር ተባሂሉ ኣብዚ መንደፈራ ተገይሩ። ሕጂ እንተትሪኦ ከለኻ ኣብቲ ቅድም ዝነበረና ጽዕነት ናይ ፊስቱላ ኣብ ዓመት ልዕሊ 120 130 ንበጽሓ ነይረን። ሕጂ እቲ ሎድ እንዳጎደለ እንዳጎደለ እቲ ሕጂ እንታይ እዩ እቲ ናይ ብዙሕ ዓመታት ሎድ ዝነበረ ሕጂ ጠፊኡ እዩ። ዳርጋ እንተሎ ምናልባት ኣብዚ ርሑቕ ቦታታት ናይ ኤርትራ ኣይሰኣንኹም እምበሪ፣ ኣብቲ ደሓን ደሓን ዋላ ኣብቲ ብብዝሒ ህዝቢ ዘለዎ ቦታታትን ከተማታት ዳርጋ ጠፊኡ እውን ክትብሎ ትኽእል ኢኻ። ሃለዋተይስ ብዙሕ ኣይፈልጥን ነይረ። ኣብዚኣ ምስ መጻኹ እቲ ኩሉ ግቡእ ምስ ገበሩለይ ሃለዋተይ ድሕሪ ሰለስተ መዓልቲ እየ ፈሊጠ። ኣነ ኣብዚ ምስ መጻኹ ድሕሪኡ ከምዚ ናይ ፌስትላ ኣጋጢሙኪ ኣሎ ምስ ተባሃልኩ ከማን ተሓኪመ፣ ጽቡቕ ገሮም ተቐቢሎም ተሓኪመ ከኣ ሓውየ። ህይወተይ ይመርሕ ኣለኹ፣ ደቀይ ይመርሕ ኣለኹ፣ ጽቡቕ መነባብሮ እየ ኣነ ደሕልፍ ደለኹ። ከም ናተይስ ነዘን ተሪፈን ደለዋ ይፍጠረለን፣ ኣነ ጽቡቕ እየ ደለኹ። ሕማም ፌስቱላ ለእግሉ ተአትሐዘ መራዐየት ሕክምና ሐቆ ኢረክባ፣ እት ስን መንበረት ዓኢለት ዶር ዐቢ ለበን አዋልድ አንሳት ኤርትርያ ሕማም ዳይም እግል ልሰብብ፣ ሒለት ሽን ወሺን ከደን ለልሓውን፣ ጸልዕ፣ ከላዊ፣ ምክና፣ መጸት ዳይመት፣ መትፈንታይ እጅትማዒ ወመደረት ዐቅል እግል ልሰብብ ቀድር። ፌስቱላ ኣጋጢሙኒ። ክዛረበሉ ከለኹ ግን ቀሊል እዩ። ዘጋጠመኒ ግን ክገልጾ ከማን ይኸብደኒ። ብኽልተ እግርና ረጊጽና፣ እግርና ከይተረፈ ሰንኪልና ነርና። ሕጂ ግን ሓውየ፣ ናብ ሰብ ከማን ተጸሚርና። ብጣዕሚ ለውጢ ገይረ ኣነ። ግን ክዝክሮ ከለኹ፣ ክምለስ ከለኹ፣ ገለ ነብሰይ ግፍፍ፣ ዝኾነ ነገር ይስምዓኒ። ተነጺለ ክብለካ ክእል። ኣብ ሕብረተሰብ ብዙሕ ኣይሕወስን እየ። ብጀካ እዚ ሕጂ ሕጂ እየ ዝብለካ። ነይሩ ዘረባታት ከኣ ተባላሽያ ዘይትኸውን ኮይና። ኣነ ከምኡ ኢሉ ሰብ መጺእኒ ክዛረብ ኣይክእልን እየ። ካብ ብኽያት እየ ዝደልዮ በቃ ነይረ። ሕጂ ከኣ ጸገም ኣይኮነን። በቃ የቐንየለይ ማለት እዩ። ነብሰይ ይሃድም ነይረ። ካብ ኣስመራ፣ ኣስመራ እዮም ተወሊዶም። ካብ ኣስመራ ኣውፂአ ግን ንሃገረሰብ ብኻርነሽም ንፋስ ጥዑም ኣየር ክረክብ ምእንቲ ካብ ሰብ ክሕባእ ኩነታተይ ሰብ ከይፈልጦሲ 11 ዓመት ዓዚም ኳፂን ዝበሃል ዓዲ ተቐሚጠ እየ ኣነ። ሕጂ ፈትየ ኣይኮንኩን ግን ካብ ሰብ ክኽወል ስለ ዘለኒ ሽግረይ ነውሪ ስለ ዝኾነ እሰምዖ ከዓ ስለ ዝኾንኩ ብሰብ እቲ ሰብ ዝብሎ ማለት እዩ። ለበዝሐያ ምን እለን እት አርትርያ እረይ ፊስቱላ ለገአያ አዋልድ አንሳት ዋጅበት ወሻፍገት ራድኢት ሕክምና ሐቆ ኢረክበያ፣ እብ ለህበተን እንደ ሸቀያ መናብረተን ወመናብረት ዓኢለተን እግል ልሳይራ አው እግል ልራዕያ ኢቀድራኒ። ምን ኩሉ ለአከ ህዬ፣ ምን አብእስተን ናይ ቅሩብ ወረይም ዓኢላተን፣ እብ ዓመት ህዬ እት ባካተን ምና ልትረከብ ገቢል መትፈናታይ ሰበት ሳድፈን፣ እት መሻክል ወለመሻክል ለሰብቦ ድብር ነብራ። ሸዐብ ኤርትርያ ህዬ ምስል ለለአመሕብር ወእት ሐቴ ጢሾ ለበልዕ ሸዐብ እጅትማዒ ቱ። ምን ሸዐቡ እንደ ትፈንታ እግል ልንበር ኢቀድርኒ። እብለ አሳስ ህዬ፣ እለን አረይ ምን ሸዐበን ሐቆ ትፈንተያ እግል ልንበራ ለበን በክትመ አክል አይ ክቡድ ክምሰልቱ እግል አመሮት ስዱድ ኢኮን። Most of them, they are divorced. So then, even there are few mothers, though they were medically, surgically cured, they avoided, they don't want to come back to their society because of the first trauma, the isolation from the society. So then, this is what we want to teach the population, that fistula is curable. ገሊአን ናይ እግሪ ምስንካል፣ ገሊአን ሽንትን ናይ ቀልቀልን ምልሓቕ ስለ ዝኾነ ብጣዕሚ እየን ተሸጊረን ዝመጻ። ግን ኣብዚ ምስ ኣተዋ ነተን ቅድሚአን ዝነበራ ምስ ረኣያ እቲ ህይወት ይቕየር ማለት መጀመርያ ሓንጎል ኢኻ ክቕይር ከቢድ እዩ ብጣዕሚ መጀመርታ ክመጻ ከለዋ። ግን ድሓር ግን ምስ ተዋሃዳ ግን ቀዳመይቲ ኦፕሬሽን ምስ ገበራ ካልኣይ ኦፕሬሽን ምስ ገበራ ከምቲ ናታተን ዘምጽኦ ሳዕቤናት ንዕኡ ርኢኻ ኢኻ እቲ ሕክምና ትገብረለን። ንሕና ግን ከም ነርስ ኣብዚ ምስራሕና ግን እቲ ንዓና ዘድልየና እቲ ምእላይ ናይተን ሕሙማት እንድዩ። እቲ ስራሕና ኣብ ግቡእ ከመይ ኢላ መጽያ ኣላ፣ እንታይ ትጸር ኣለዋ፣ ካብ መዓስ እያ ማይ፣ ከመይ ገይራ እያ ማይ ክትሰቲ ዘለዋ፣ ከመይ ገይራ እያ ነብሳ ክትኣሊ ከም ዘለዋ ኢና ንምህረን። ድሓር ከኣ ዋላ ዘይኮነሲ ዋላ ስጋብ ፊደላ ምቑጻር የእቲናየን ኢና፣ ምኽንያቱ ክንቅይረን ስለ ዘለና። ኩላተን ናብ ህይወተን ናብቲ ሕብረተሰብ ኢኻ ትመልሰን። ህይወተን ክመርሓ እንተኾይነን ምስቲ ሕብረተሰብ ክኣትዋ ኣለወን። ሕጂ ካብዚ ኣብዚ ከለዋ ግን ገለገለ ኣስኒቕካ ትሰደን እሞ ኣብቲ ሕብረተሰብ ምስ ኣተዋ ከኣ ከም ሰበን ኮይነን ክነብራ ክንጸላ ከም ዘይብለን ተነጽሎ ከጥፍእ ሓደ በሰላ ናይ ፊስቱላሲ ተነጽሎ እዩ። ነዚ ተነጽሎ ክነጥፍእ ከኣ ኢና ንሕና ዝኾነ ነገር ሕጂ ኣብዚ ኩሉ ትምህርቲ እየን ዝረኽባ። ፊስቱላ እንታይ ምዃና እዚአን ብኩሉ ከርዳእካ ክእላ ተማሂረን እየን በሲለን እየን። ካውንስሊንግ ትበን ኢኻ። ብጣዕሚ ጽቡቅ እዩ። ንሕና ከኣ ሕጉሳት ኢና ምስኣተን ምስራሕና። ምኽንያቱ ስራሕካ ናይ ሕልና ስራሕ ስለ ዝኾነ ኩሉ ግዜ ዕጉባት ኢና። ሕማም ፊስቱላ እግሉ ለለአትሐዜ ሕክምና ወጎማት ሰብ ምህነት ረክባ ምን ገብእ፣ እግል ልሕዬ ለቀድር ሕማም ቱ። አረይ እሊ ሕማም ላተን አዋልድ አንሳት እብ ሕክምና ዓፍየት ሐቆ ለረክበያ፣ መናብረተን ለልምድት እብ ዋጅብ እግል ልሳይራ፣ እት ሕክምና ናይ ዐቅልየት ወእጅትማዕየት ጎማት ክምሰልሁመ ለትፈናታ ተእሂል ምህነት ወበርናምጅ አብደዮት ቅዌት ልትሀየበን። መጀመርያ እዚ ናይ ቆቢዕን ናይ ካልስን ብስልኪ ምስራሕ ኩላተን ተማሂረን ሰርቲፊኬት ተዋሂበን፣ ዳሕራይ ጸኒሐን ናይ ጨጉሪ ኩላተን ናይ ምቁናን ጨጉሪ ከኣ ተማሂረን፣ ክላስ ከኣኒ ኣካዳሚ ከኣ እስካብ ሳልሳይ ክፍሊ በጺሐን ኣለዋ። ቀጻሊ እዩ እቲ ቤት ትምህርቲ፣ እቲ ከምኡ ተሃድሶ ምግባርካ ቀጻሊ እዩ። ሕማቕ ነይረ፣ ሕማቕ ይሓስብ ነይረ። ኩሉ ህይወተይ ከማነይ ኣብ ስድራይ ኣይሕወስ ኣይነበርኩ፣ ይሕባእ ነይረ። ካብ ሰብ፣ ሰብ ምስ መጸ ይሕባእ ነይረ። ደገ ይወጽእ ነይረ። ደገ ክወጽእ ከለኹ ሄነይ ደገ እንታይ ኮንኩ ትወጽእ ኣለኩ፣ እንታይ ኮይና ይብሉኒ ነይሮም። ዳርጋ 2 ወርሒ ተጸብየ፣ 2 ወርሒ፣ 2 ወርሒ ኣኽር መወዳእታ ሄነይ ተሃናይ እሞ ሕክምና ከይትከዲ ሕክምና ኣነ ከምዚ ከለኹ ከመይ ገይረ ክኸይድ እሞ ሽንቲ ትፈስስ ኣላ እንድየ ከመይ ገይረ ክኸይድ ኣይከይድኒ እንዳበልኩ 2 ወርሒ እንተጸብየ ድሕሪ 2 ወርሒ ኣብዚያ መጽየ ዶክተር ሃብተ ጽቡቕ ተቐቢልኒ ብጣዕሚ ሄነይ እንዳኣመስገንኩ እየ። ኣነ ግሩም ሓየኩ ኣልሓምዱሊላህ ማሻላ ግሩም ሽንቺ ሓየት ዋላ ኩሉ ከምሰል እሊ ሄነይት ካልኣይ ሓሪሰ። ሕጂ ጽቡቕ ኣለኩ። ሕጂ ሄነይ ገዛይ ክኸይድ እየ። ሕጂ ኣጆኺ እንዳበለኒ ሓሪሰ ኣብዚኣ ወዲኤ። ኣዚኣ ከመይ ገይራ ክትወልድ፣ ከመይ ገይራ ምስ ጠነስኩ ከማን ከመይ ገይራ ክትሓርስ እያ ከምዚ ተበላሽያ ጸኒሓ እንዳበለ ሕጂ ሄነ ምስ ሓረስኩ ሄነይ፣ ሕጂ ሄነይት ምስ ሓረስኩ ሄነይ፣ ሕጂ ምስ ሓረስኩ ሄነይት ከማነይት ብጣዕሚ በስ ኣመስግን። ዶክተር ሃብተ ከምዚ ብቆልዓይ ከም ዝወጻኹ። ኣብ ሕክምና ስለ ጸንሓኩ ብንቡር ንወጽንሓት ሓሪሰ ጽቡቕ ተገላጊለ ቆልዓ ረኪበ ህይወተይ ከማን ረኪበ። ሓንቲ ፊስቱላ ሓውያ ክትከይድ ከለኻ ናብታ ዓዳ፣ ሕጂ ነቲ ዓዲ ጥራሕ ኣይኮነን እቲ ነገር፣ ነተን ከባቢኣ ዘለዋ ከምኡ ዝኣመሰላ ፊስቱላ ዘለወን ተልየን ክትነግር ከም ዘለዋ ኣብዚ ወዲብና ኢና ንሰዳ። ኩሉ ተወዲባታይ። ሕጂ ሳላ እተን ፊስቱላ ኣብ ዓደን ከይዱ ናይ ማህፀን ሕክምና ከምዚ ገርና፣ ከምዚ ገርና ሓዊና ስለ ዝበላ፣ እዚኣ እኳ ድሓውየሲ ኣነ ኸኣ ክሓዊ ኢለን ይመጸና ኣለዋ። ኣነ ዝመጻኹሉ ካብ ዞባ ሰገነይቲ እየ። ካብ ዞባ ሰገነይቲ ክመጽእ ከለኹ 2010 ኣብዚ መደበር ጥዕና መጽእ። መደበር ጥዕና መጽእ፣ ኣልሓምዱሊላህ፣ ሙሉእ ጥዕና ረኺበ። ዲሓመምኮ ስክ 3 ሰነት ወዴኮ። እዘ ማሻላ ሓዬኮ። ተማም ህሌኮ። ሓለት መዋሰላት፣ እትሳላት ወብንየት ተሕትየት እት ወግም እንደ አታ ለዳላ ዐመሲ ለልታከያ እቱ መባኒ እት ባካት መአሰሳት ዓፍየት፣ ዐመሲ ቀደም ወግረ ውላደት እተ ለሀላ ወቅት፣ ባክ ሕክምና እንደ ጸንሐያ፣ ሻፍግ ከደማት ሕክምና እግል ልርከባ ሰበት ለአትናይት፣ መደት ውላደት ሳድፍ ለዐለ ዕልብ ሞት ሰኒ እግል ልንቀስ ቀድረ። መንግስቲ ዓቢ ወፍሪ ዝገብረሉ እዩ። ከምኡ እውን መሻርክቲ፣ ምምሕዳር፣ ህዝቢ ኩሉ ኣበርክትኡ ዝገብረሉ እዩ። ብኸምኡ ከኣ እዩ እቲ ውጽኢቱ ኣዝዩ እናዓበየ ልዕሊ ትጽቢትና እውን ከይዱ ዘሎ ማለት እዩ። ክረአ ከሎ እዘን ኣርባዕቲኤን ትካላት ጥዕና ኣብዚ ንኡስ ዞባ ዘለዋ ኩለን መጸበዪ ሓራሳት ኣለወን። ናታተን ክሽነአን፣ መደቀሲአን፣ መሕረሲ ክፍሊ ኣለዎ፣ ሽቓቓት ዘጠቓለለ እዩ ማለት እዩ። ስለዚ እዚ ገጅፍ ወፍሪ እዩ። ከምኡ እውን እዛ ናይ ዓዲ ዃላ ሆስፒታል ሓዳሽ ዝተሰርሐት እያ። ብዙሕ ዝወደአት እያ። 12 ዓራት ትሕዝ እዛ ናይ ዓዲ ዃላ፣ እታ መጸበዪ ሓራሳት ጥራሕ። ኣብ ኣውሓ እውን ኣላሃና። ኣብዚ መደብ ተጠቀምቲ ዝኾና ልዕሊ 5 ኪሎ ሜትር ዝቕመጣ ኣዴታት እየን። ብመንጽሩ ክንርኢ ከለና ንሕና 350 ተጸቢና፣ እቲ ዝኾነ ቁጽሪ ግን ኣብ መወዳእታ ዓመት 432 ነይሩ ማለት እዩ። ኣብ ዓዲ እንተንኸውን ብዙሕ ነጋጠመና ነይሩ። ካብ መድመይቲ ይኹን ካብ ዝኾነ ነገር ከኣ ንብዚ ብዛዕባ ጥዕናና እንዳተኸታተልና ንጽበ ኣለና። እዛ ንሪኣ ዘለና ናይ ኣዴታት ናይ ነብሰ ጾራት መጸበይት፣ ካብ ዝተፈላለያ ቦታታት መጽየን፣ እቲ ሕርሲ ቅድሚ ምእኻሉ ቅድሚ 2 ሰሙን ዘሎ ኣብዚ ቦታ እዚ ተረኺበን ነቲ ውሑስ ዝኾነ ሕርሲ ንምግልጋል ዝጽበያሉ ቦታ እዩ። መኪና ስለ ዘይትኣትዎ፣ እንድሕር ሓሚምካ ሓደጋ ክንደይ እዩ ዘጋጥመካ። ኣብ ጥዕናኻ ከለኻ ተንቀሳቐስ ክትመጽእ ግን ጽቡቕ እዩ፣ ዕረፍትኻ ሒሽካ ትሕቲ ሕክምናኻ ትጸንሕ። እሊ እብ ፍንቱይ እት ረይም ባካት ኤርትርያ ግላ ለሀላ ሸዐብ አውለውየት ለለህይብ ወእህትማም ዐቢ እንዴ ተህየበዩ ልተላሌ እግሉ ለሀላ ዐመሲ ለልታከያ እቱ መባኒ፣ እግላ ምነ ባካት በህለት መአሰሳት ዓፍየት እንዴ ሬመያ ለነብረ አዋልድ አንሳት ካልቃ ለሀላ ረህየት ወደማነት ለበ መናበረት ፈዓልየት ክምሰል ቡ ተቅይም ወተጃርብ ርኩብ ሀላ። ጓለይ ሕጂ ኣብዚ መጸበዪ ኮፍ ኢለ ወርሒ ስለ ጥዕና ዘይነበራ ኣብዚ ኮፍ ኢልና። ገዛና ኸኣ ሓዲግ እዩ። ሕጂ ግን ኣብዚ ንጥዕናና ክንጽበ ኮፍ ኢልና ኔና። ትሕቲ ሕክምና ሲ ጽቡቕ ሓገዝ ገለ ክትረክብ፣ ማለት ኣብ ሕክምና ዝመስሉ የለን። ሕክምና ንጽያ ማለት እዩ። በቃ ኣብ ሳልስቲ ገለ እናመጻኻ ይከታተላ ማለት እዩ። መኪና ስለ ዘይትረኽቡ ብዓንቶም ዘይትከታተላ ነብስኽን ኢሎምና መጺና ኣለና ኣብዚ። ጽቡቕ ማ ንእለ ኣለና። ሰምን እዚ ድዩ ክትቐነዙ ኣለና ኣነ ዘሎ። መጸበይ ነፍሰ ጾራት ሕጂ ኣብ ምንታይ ኢና ኣድቫይስ ንገብረለን? ኣብቲ ኣንቲናታል ኬር ወይ ከኣ ክንክን ቅድሚ ሕርሲ ማለት እዩ። ንሕርሲ ብዝያዳ ዘበርትዓና ዘሎ እንታይ? መጸበይ ነፍሰ ጾራት እዩ። እቲ መጠነ ሞት ኣዴታት ከ እንታይ ይኾን ኣሎ? ይጎድል ኣሎ ማለት እዩ። የለን ዳርጋ ክትብሎ ትኽእል ኢኻ። ሕጂ እንታይ ኢና ንገብር ዘለና? ኩሉ ግዜ ኣብዚ መዓልታዊ ክንክን ንገብረለን ማለት እዩ። ካብ ሓሚምካ ኣብ ተጸቢኻ ይሓይሽ፣ ካብ ተሰከሙን ተዘበሉን ኣብ ተጸቢኻ ሓሪስካ ንዓኻን ጥቕሚ ንውላድካ ጥቕሚ ኣለዎ። ነዚ ብዚ ሓሪሰዮ ሕጂ ከኣ ንኻልኣይ ግዜ ክሓርስ ኣብዚ መጽየ። ሽመይ ርግበ ከሰተ ይበሃል። ካብ ቤተጽዮን መጽየ 14 ኪሎ ሜተር ካብዚ ማለት እዩ። ኣነ ናብዚ መምጽኤይ ንዕሸለይን ንጥዕናይን ብውሕስነት ንኽሓርስ ኢለ እየ መጽየ። ካብ ዝመጽእ ከኣ ክልተ ሰሙን ገይረ ኣለኹ። ንዘን ኣብ ገዛ ዝሓርሳ ከኣ ናብዚ ሚኒስትሪ ጥዕና መጽየ ናብዚ መጸበይ ማለት እዩ። ብጽቡቕ ነብሰንን ዕሸለንን ንኽሓርሳ ናብዚ ንኽመጻ ይሕብረን ማለት እዩ። ሕጂ ኣብዚ ናይ ድሕነት ኣደን ህጻንን ነዚ ንምውሓስ፣ ብፍላይ ኣብ ድሕነት ኣደን ህጻንን ኣብዘን ዘለዋ ትካላት ጥዕና ኣብ ኣርባዕቲኤን እዚ መጸበዪ ናይ ነፍሰ ጡር ተተኺሉ ኣሎ። ሕጂ ከም ምጅማር ኣብዚ ንኡስ ዞባ 2010 ጀሚሩ ብዘገምታ ካብ ግዜ ናብ ግዜ ድማ ናብዘን ዝበሃላ ዘለዋ ትካላት ጥዕና ክሰፍሕ ክኢሉ። እዚ ከም ዕላማ ናይዚ ምትእትታው እንታይ እዩ? ብፍላይ ኣብ ዝሓለፈ ዓሰርተታት ዓመት ተሪኢኻ ኣብ ኣዴታት ከምኡ ናብ ህጻናት እቲ መጠነ ሞት ኣዝዩ ኣብ ዘሰክፍ ደረጃታት እዩ ነይሩ። ሕጂ ነዚ ንምዕጋት ኣደን ህጻንን ውሕስነት ንምፍጣር ተባሂሉ ድማ ንሪኤን ዝበሃላ ዘለዋ መጸበያት ናይ ኣዴታት ክትከላ ክኢለን። ሕጂ ኣብዚ ምናልባት ብዙሕ ጻዕርታት ተኻይዱ እዩ ብዝሓለፈ። ምክንያቱ ንምንታይ እዩ ሓደ ብቲ ሞት ጥራይ ዘይኮነን ኣብቲ ስንክልና ከም በዓል ፊስቱላ ብዙሓት ኣዴታት ኣብ ሽግር ኣትዋ ስለ ዝነበራ ከም መበገሲ እዚ መጸበዪ ክስራሕን ክጅመርን ክኢሉ። ኣብዚ ዝካየድ ነገራት እንታይ ኣሎ? ሕጂ እቲ ጎስጓስ ኣሎ፣ ኣብ ቦትኡ ኣሎ። ምክንያቱ ንድሕነት ኣደን ህጻንን ንምውሓስ ተባሂሉ። እዚ ጥራይ ዘይኮነ እውን ቀንዲ ነዘን እንብለን ዘለና ኣብ መጸበዪ ዝዕቆባ ኣዴታት ከምዚ ኣውትሪች ኢልና ንገልጾ ኣሎ። ወርሓዊ እንዳኸድካ ኣብ ዓድታት ምክትታል ናይ ህጻናትን ናይ ኣዴታትን ከምኡ ክታበት ይካየድ እዩ። ሕጂ ብፍላይ ኣብቲ ኣብ ጸገም ኣለዋ ኢልና እንጥርጥረን ብሓደገኛ ምልክታት ዝበሃል ኣሎ። እዚ ሓደገኛ ምልክታት ኣብ ንርእየሉ ነዘን ኣዴታት በታ ኣምቡላንስ ተማሊእና መጺና ኣብዚ ከም ዝዕቆባ ኢና ንገብር። እዚ ኸኣ ከም ውጽኢት እንታይ ኣምጺኡ ኣሎ? ብፍላይ ኣብዘን ክልተ ሰለስተ ዓመት ዝኾነ ኣብዚ ከባቢና ኣብ ኣደ ኾን ኣብ ህጻን ዘጋጠመ ዝኾነ ጸገማት ኣይረኣናን። ሕጂ ውሑስ ኣደ ኣላ፣ ውሑስ ህጻን ኣሎ። እቲ ዝበልናዮ ኣሰካፊ ዝኾነ ካብቲ ማሕበረሰብ ዝንጽል እዚ ፊስቱላ ንብሎ እውን ኣብዚ ከባቢና ሕጂ ብመሰረቱ የለን። እት ገለ ባካት መአሰሳት ዓፍየት ምና ለቡ አካናት እንዴ ሬመያ ለነብረ አዋልድ አንሳት፣ እታ መአሰሳት ዓፍየት እንዴ መጽአያ እግል ልትፈረጃ እብ እገረን ለወድያሁ ሄራር ዶል-ዶል ዝያድ 30 ኪሎ ሜተር በጽሕ። ሰረን ለዐመሲ ለነብረ እቱ ቀወሺማ፣ ምስል መአሰሳት ዓፍየት ለቡ ባካት ለለአትጻብጥ ጸረጊት ሰበት አለቡ፣ ሀላመ ምን ገብእ መደት ከረም ለከርብ አው መካሪት ምድሩ እኩይ ሰበት ገብእ፣ እብ ሰበብ ሐገሌብ መዋሰላት አረይ ሞት ወምስክና ገብአ። ዐድነ መካናት ቱ፣ በለድነ ረዪም ቱ። እንሰር እግል ትውለድ እሲትነ ረባት ኢህለው፣ ግሩም እግል ትውለድ መጠነ እንሰር ወግሱያት ሀሌነ እለ አካን። መዲር ምን መጥእ ዐልነ ወእንሰር እንወልድ ዐልነ፣ ማሻአላህ ህይ ቤትነ ነአታለ። እዚአን ሕጂ እዛ ናይ መጸበዪ ጥኑሳት ንሽዱሽተ ምምሕዳር ከባቢ እያ ተገልግል። እታ ዝቐረበት ካብዚአን 15 ኪሎ ሜተር እያ። እታ እታ ዝረሓቐት ከኣ ክሳብ 45፣ 50 ኪሎ ሜትር ይመጽእ ማለት እዩ። እቲ ቀንዲ ሕጂ እቲ ከምቲ ኩሉ ግዜ እቲ ድሕነት ኣደን ህጻንን ስለ ዘገድሰና፣ እዘን ኣዴታት እዚአን ከኣ ብቐረባ ካብቲ ገዝአን ናብዚ ማእከል ጥዕና ትራንስፖርት ክረኽባ ኣይክእላን እየን። መጓዓዝያ ዋሕዲ ኣሎ። እቲ መንገዲ እውን ጥጡሕ ኣይኮነን። ዝኾነት መኪና ክትከዶ ትኽእል ኣይኮነትን። ስለዚ ነተን ኣዴታት ከም ኣማራጺ ኣብዚ ክሳብ ወርሒ ከም ንሕዘን ንግደድ። ስለዚ እዚኣ ብደሓን ክትወልድ ትኽእል እያ፣ እዚኣ ከምዚኣ ንብሎ ኣይኮነን። ኩሉ ግዜ ነብሰ ጡር ኣብ ጥንቃቐ ስለ ዝኾነት፣ እዚኣ ጥዑያ ትሓርስ፣ እዚኣ ሕማቕ ይሕርሳ ኢልና እውን ኣይንፈላልን። ብምሉአን ብማዕረ ኣገልግሎት ከም ዝወሃባ ንገብር ማለት እዩ። Kida kaltuma bakar zaman. Ede suka nguta gude. Gomar kwa aide te makintan manyam mende. Aro tagem kidam sino indahana ngana sinarak gandale no. Aba ini ngamani yano. Iba kiyo hukumanti idi suka. Hakim lala manyata jalla basi. Malom luso kon ko samanda mana tale malom. Suka nga tagude. Makina tana tagama kisa masaruf lagagera kotta banna. Goma tagama ninkin maloki lusa masama sidalle maloki. ኣብዚ ብዙሓት ኣዴታት ሓሪሰን እየን ኣብዛ ውሽጢ ዓመት። ሕጂ ብዛ ወርሒ እዚኣ ጥራይ ኣስታት 18 ኣዴታት ኣብዚኣ ማእከል ጥዕናና ሓሪሰን ኣለዋ። ካብዚአን ካውን ሓንቲ ንዓና ዘጋጠመና ወይ ሞት ይኹን ናይ ኣደ ይኹን ናይ ዕሸል የብልናን። በዚ መንጽር ክንሪኦ ከለና እቲ ኣብዚ ዝሓረሳ ኣዴታት ዝረኽቦ ኣገልግሎት ዳርጋ 100 ፐርሰንት ስራሕ ረኺበን እየን ማለት እዩ። Qolta alkukshma ena, alli kukshma ena, bar elgemu nasela butagam sha, inna lukus. Dita, itena mata manki bo, kalas, tagamel kushime. Oloki, alli kunki, okodugo saki. Afiti abbo, iti kodeganki, lusha bita kodeganki. Tagam shkina moaki, ayukuma bo, barantu masamaneki, kodugo saki, yoke. Wana bo, inna laita kano. Dada. Abu biyanki bina ngada tagame na lukus menale inna kada dino aksham sha imek shano binkoke olo kallu gunko lusha ko kuduku sanasi. ፍንቲት እህምየት እንደ ወዴካ፣ ዐመሲ ለልታከየ እቱ መባኒ እት ባካት መአሰሳት ዓፍየት ለለህይቡ ከደማት ክም ልጠወር ወመሻረከት መዓያ እት ብንየት ለመባኒ ክም ተዐበ ገብአ ምን ገብእ፣ እብ ምኤምረት ሕክምና ናይላ ልትፈረጀ ዕልብ አዋልድ አንሳት እግል ልትወቀል ክም ቀድር ሸክ ይህሌትኒ። አስክ እላ፣ እት አቅሊም ግብለት እታ ልትረከብ መአሰሳት ዓፍየት ዝያድ 2000 እማት ኤረትርያ፣ እብላ ደማነት ለባ ገበይ በህለት ዐመሲ እታ ለልታከየ እቱ መባኒ እንደ ጸንሐያ፣ እት መአሰሳት ዓፍየት እግል ልትፈረጃ ቀድረያ። ኩሉ ግዜ ስለ ንዓኻ ጥዕና ትረክብ፣ ንህፃንካ እውን ከምኡ ትረክብ። ብዙሕ ንሰብ ድማ ከማና ንኾን ኣብዚ ከዕረፋ ንነግረን ማለት እዩ። ዕረፍቲ ንኽንረክብ፣ ንሕና ጥዕና ንኽንረክብ፣ ህፃንና ነብስና ንኽንድሕን ኢሉ ተሰሪሑ። ካብ ዝመጽእ ክልተ ሰሙን እየ ገይረ። ኣብ ውሽጢ ሰሙን ክሓርስ ከኣ ይጽበ ኣለኹ። ጽቡቅ ኣለና ኣብዛ ሕክምና። እቲ ዓድና ስለ ሓዲግ ዝኾነ ሓሚምና፣ ዝኾነ ነገር ረኺብና ስለ ተቐላጢፍና ንመጽእ ዘይንኽእል፣ ኣብዚ ጽቡቅ ከኣ ኣለና ንጽበ። Arbiyat mini hujallato baba hojjaan aftin mashina kana hujallato doksi gillan tasaga mishintu. Uba doksi gillan takna tasago. Intono 15 yom kuba yudai, intono sa 10 uba ba talaktu. Te fayda to bati bado dayusin amawanat du ayan sen kashafna ganda tantinna dawa hinni faydato. Nafa mishaku digin diti intak na idi maisha ditna mitte na konta na rok hakim tabana ginta te asara harta kai te fayda tisi baba. Wo baba no tatayim hintin shi tende no hema matin te hema maita hakishi. Wena jalato faydat mishaku ndi isi gaba. Milote wa 15 yom wene, milote ka inton sa 10 tibte. Inton sa 10 tibte. Wo dawata wo baba hik dawa urtin sha hik dawa urtin. Mani ngati wani ne. ማሻአላ ጥቡቅ እግል ጅናሀ ወእግል ኖሰ ትግባእ ዲብየ መጽአኮ እበ እግል ትዳወ ዲብየ ሀድበ ወጅስመ ደኢፍ እግሉ መጽአኮ ዲበ በስ እግል ኢአደቼ ወስሜቼ አጀ ብልቱብያ መንደቀቼ ብልቱብያ አጀ አትፈጊህ እግል እሲቼ ትህየ ዲብየ ወለቼ እንዴ ጣፌት እበ ጅኔታዬ እግል ኢጊስ መጽአኮ። ወከይ ውላደ ጠባልኩ ዲብ መጽአኮ። ነዲፍ ቡ፣ ስሌት ቡ፣ አይ ሓጀት ምኑ ወለቼ እግል ተድሀን ዲብዬ መጽአኮ። ሐኪም ሰነ ልብለነ። አሃ፣ ምን ልብሎ? ሰነ ልብለነ። አሃ። ዳዋሁ ገኔ፣ አሃ። ደሙ ገኔ፣ አሃ። ጀናሀ ገኔ፣ አሃ። ስቡቅ ግሩም ልብለነ። ጽቡቅ ግሩም። ሐናም ንትረይሕ አቡ። ኮይስ፣ ግምት ዲብ ዕያደት ረኪብ ዲብ ቤት፣ ዲብ ቤት ምን በነ። አሃ። ዕያደት ዐረብየት ኢህሌት መዋሰለት። አሃ። ወዲብ ቤት ምን በነ። አሃ። ዳክቶርናተ ሸጉነ ሀለው፣ እዳረትናተ እንዴ ሸጉነ ዲብ ቤት እግል ምን እወልድ ሀሌነ? ሚተ ለወለቼ እግል ትዳዊ መጽአኮ። ገንሀው ገሰይ ቤለው፣ ገሴኮ። ሰምዐ እንዴ? ሚተ አወጅ ርኤክም ምን ገብእ መዋሰለት እበ ገይሶ እበ። ወወልደት ምን ገብእ እንዴ ወልደት አድየአት። Mehewena, afimtayet hay. Akshifena, nyaw dai bakatem amag efiye. Shababna, dabab yawna, miyadi hiya. Aw, hukumaton tu asatahun otu farreg jinaiso. Sallama meti ትፎታ ሀይብ፣ ገው ሀይብ ድያ ያ። ሓደ ርሓቕ ዘለወን ደቂ ኣንስትዮ መጓዓዝያ ክረኽቦ ዘይክእላ እንተኾይነን፣ እሞ ኸኣ 9 ወርሒ ወዲአን እንድሕር መጺአናና፣ ኣብዚ ነደቅሰን። ካልእ ብዝተፈላለየ ጸገም፣ ሕማም ክኸውን ይኽእል፣ ዋሕዲ ደም ክኸውን ይኽእል፣ ዝተፈላለየ ንዓና ከጠራጥረና ዝኽእል ሕርሲ ወይ ቅድሚ ሕጂ እውን ብመጥባሕቲ ዝሓረሰ ኣብዚ ነጽንሐን። ኣብዚ ጽኒሕና ሕርሲ ምስ ጀመረ፣ ኣብዚ እንተሓሪሰናና ጽቡቕ፣ እንተተይሓሪሰናና ኸኣ ንባረንቱ ወይ ንተሰነይ ብኣምቡላንስ ኣላትና ካብዚ ንወስደን ማለት እዩ። እዘን ኣንስቲ እዚኣተን ብዙሕ ኣገልግሎት ንህበን ኣብዚ ማእከል ጥዕና። ናይ ዋሕዲ ደም ኣሎ፣ ናይ ጸቕጢ ደም ኣሎ፣ መመርመሪ፣ ናይ ሽንቲ መርመራ ንገብረለን፣ ናይ ደም መርመራ ንገብረለን። መዓልታዊ ከኣ ኣብዚ ንከታተለን። ዝያዳ እዘን ኣብዚኣ ዝደቅሳ መዓልታዊ ንከታተለን። ካልእ ንህበን ሰርቪስ እውን ብዙሕ ኣሎ። ብሚኒስትሪ ጥዕና ዝመጽኣና ቁሩብ መሻርፍ እውን ንህበን ኢና። ኣብዚ ግዜ እዚ እቲ ጎስጓስ ናይ ጥዕና ኣብ ገዛ ምሕራስ ጌጋ ምዃኑ፣ ኣብ ገዛ ምሕራስ ናብ ዘይተደልየ ሞት ኣደ ስለ ዘስዕብ ዘሎ፣ እዘን ትርእይወን ዘለኹም ኩለን ተረዲእወን ልዕሊ 18 ኣንስቲ ብድሌተን እየን ዝበዝሓ ዝመጻ። ኣብ ሕክምና ክንሓርስ ኢና ኢለን ካብ ክልተ ቅነ ክሳብ ወርሒ ብዘይ ዝኾነ ይኹን ጸገም ኣብዚ ሓርሳ፣ ገሊአን ኣብ ሰሙን ሓርሳ፣ ገሊአን ኣብ ክልተ ቅነ፣ ገሊአን እውን ኣብ ሳልስቲ ዝሓርሳ ኣለዋ። ብዝኾነ ግን እቲ ኣቨሬጅ ግን ካብ ክልተ ቅነ ክሳብ ሓደ ወርሒ ኣብዚ ድቅሳ፣ ኣብ ደቂሰን ኣብ መወዳእታ ህይወተኒ ህይወት ዕሸለን ሒዘን ንገዝአን ይምለሳ ማለት እዩ። እዚ ኮሚኒቲ ሆስፒታል እዚ ኣብ ንኡስ ዞባ ዓተከሊዛን ኣቀማምጣ ናይ እዚ ንኡስ ዞባ ድማ ኣዝዩ ገለ ርሕቕ ዝበለ፣ ውረድ ደይብ ዘለዎ ቦታታት ኣለና። መጸበዪ ሓራሳት ነተን ካብ ርሑቕ ቦታታት ዝመጻ ነብሰ ጾራት ማለት ክጽበያ ዝግበአን ኣብ ሆስፒታል ንክሓርሳ ካብ ርሑቕ ቦታ ዝመጻ የገልግል። ካልእ እውን ዝተፈላለየ ናይ ሓደገኛ ምልክታት ዘለወን ምክትታል ዘድልየን ኣዴታት ንግልገለሉ ማለት እዩ። ኣብ ወርሒ ካብ 15 ክሳብ 20 ዝኾና ነብሰ ጾራት ይእንግድ እዚ ዌይቲንግ ሩም እዚ ማለት እዩ። እግል ሕረስ መጠኮ ምን መዓልዲ ዐድነ ረዪም ቱ ገበይ 4 ሰዓት 3 ሰዓት ሰበት ነስእ ምኒነ። ምነ አካን እትለ አካን እግል ምን መዓልዲ ዲብ እለ አካን እንዴ ገሴኮ እስክ ወቅት ሕርሼ ተምም ዲብ እለ አካን እግል ሕረስ መጠኮ ዲብ እለ ዕያደት ናይ ዐተከሌዛን። ሕክምና ዐተከሌዛን እትለ አካን ምጽእ ሰበት ቤለውኒ። ዲብ ሕክምና እግል ሕረስ ወከምሰልየ ዲብ እለ አካን ኩለን እማቼ ወሐዋቼ ዲብ እለን ደገሰያ ለሐርሳ ወኩለን ዐመስቲ ዲብ እለ አካን እግል ልምጽአ ወእግል ልሕረሳ እትፋነየ። ኤርትርያ እብ ፍንቱይ ምስል ዓፍየት እታ ለልትጻበጥ ሀደፍ ዐቦት ሚሌንየም ብዙሕ ሂርርት ህሌት። እለ ዐቦት እግል ትሰጅል ለቀድረት ህዬ፣ ምስል ሓለት ኤርትርያ ለትገይስ ራትዐት ሲያሰት ዓፍየት ሰበት ትተባዕ፣ እት መራዐየት ቀደም ወግረ ውላደት እብ ዝያድ እህትማም ሰበት ሸቄ፣ እግል ዓፍየት አግሩዝ እምበል ሕላለ ሰበት ከድም፣ እት ኩሉ ደረጃት መአሰሳት ዓፍየት ሸቃላ ስቡላም ሰበት መልክ፣ መሻረከት ሸዐብ ወሰብ ሽርከት እንዴ ሐየበት እብ ሩእየት ዋድሐት ሰበት ከድም ቱ። ልክዕ ንደቀይ ክርኢ ንቆልዑ ክርኢ ኣብ ገዛይ ኮፍ እንኳዕ ኣይበልኩን። ኣብዚ ዝረኸብኩ ክንደይ ጸበባ ሳላ ዝመጻኹ ብሰላምን ብሓጎስን ተገላጊለ ከይዘንጋዕኩ ከይደንገኹ ብጽቡቕ ተከላኪለ። ኣብ ገዛይ ዘጋጥመኒ ግን ክንደይ ነርዎ። ሕማም ዘሕለፍኩዎ ኣብ ገዛይ ባዕለይ ይፈልጦ ነረ። ኣብዚኣ ሳላ ዝመጻኹ ግን ብጽቡቕ ተከላኪለ ከይደንጎኹ ብጣዕሚ ተሓጉሸ። እት ኤረትርያ እት ውላደት ሰሊመት ወዓፍየት አግሩዝ ስጅልት ለህሌት ዐውቴ ለተአትሐብን ወመሰል እግል ብዕዳት ገሌ ድወል ተ። ሞት መደት ውላደት እንደ አክተመት፣ ዓፍየት ዓኢላት እግል ትትዐቀብ፣ እት ረአስ አዋልድ አንሳት ለገብእ እጅንስ ለአተርገዘ ዓዳት ዴራይ እንደ ትሸነከ፣ ዑፉይ ወእብ እቅትሳድ ለትጠወረ መጅተማዕ እግል ልፍሬ ገብእ ለሀላ ለኢልትሐለል ካድም ዝያድ እግል ለአሴርር፣ ፈዛዐት፣ መሰባል ወመሻረከት ኩሉ መጅተማዕ ትጠለብ።